ດີ ສະຫວັດດີຄ່ະ ຍິນດີຕ້ອນຮັບເຂົ້າສູ່ຊ່ອງຂອງນ້ອງຕຸກຕານະຄະ. ຕອນນີ້ຢູ່ທີ່ເຮືອນເອງຄ່ະທຸກຄົນ ນີ້ເຮືອນນ້ອງຕຸກ. ມື້ນີ້ເຮົາຈະພາກັນອອກໄປຕະຫຼາດທຸກຄົນເນາະ. ດຽວມື້ນີ້ເຮົາຊິໄປເບິ່ງກັນເນາະ ມື້ນີ້ນະ ແບບຊ່ວງເທດສະການຈັ່ງຊີ້ນະ ມາເບິ່ງກັນວ່າຢູ່ລາວ ຢູ່ບ້ານນ້ອງຕຸກນະ ເຂົາຈະຫຼິ້ນຈັ່ງໃດທຸກຄົນ ເຂົາຊິຫຼິ້ນ ເຂົາຊິຫົດນ້ຳບໍ່ ມື້ນີ້ເຮົາຊິໄດ້ຖືກປະແປ້ງບໍ່. ແຕ່ວ່ານ້ອງຕຸກບໍ່ໄດ້ຫຼິ້ນສົງການນຳໃຜດອກ ເພາະວ່າບໍ່ຢາກຖືກນ້ຳ ບໍ່ຢາກບໍ່ສະບາຍອີກ ກໍເລີຍບໍ່ໄດ້ແຕະ ບໍ່ໄດ້ຫຼິ້ນ ບໍ່ໄດ້ອີ່ຫຍັງທຸກຄົນ ມີແຕ່ຊິໄປຕະຫຼາດຊື່ໆ. ມື້ນີ້ຫັ້ນຊິໄປຕະຫຼາດ ເພາະວ່າຊິໄປສະຜົມ ໄປວຽກໜ້ອຍໜຶ່ງ ກໍເລີຍແບບ ໂອເຄ ດຽວຊິໄປຖ່າຍບັນຍາກາດໃຫ້ທຸກຄົນເບິ່ງວ່າ ເຂົາເຈົ້າມີການກະຕຽມ ມີການຫຼິ້ນສົງການກັນແນວໃດເນາະ. ສ່ວນຫຼາຍແມ່ນຢູ່ຂົວແມ່ນ້ຳຊານຫັ້ນນະທຸກຄົນເນາະ ຢູ່ຂົວແມ່ນ້ຳຊານ ຮະ ສ່ວນຫຼາຍແມ່ນຢູ່ຂົວແມ່ນ້ຳຊານນະ ເພິ່ນຈະແບບກະກຽມກັນ ກໍຄືແບບວ່າກະກຽມແບບຫຼິ້ນອີ່ຫຍັງທົ່ວໆກັນໄປ. ມາຫາເບິ່ງກັນວ່າຊິຫຼິ້ນຈັ່ງໃດເນາະ. ດຽວຕອນນີ້ເຮົາໄປກັບເອື້ອຍມີນາສອງຄົນ. ລັອກປະຕູໃຫ້. ໂອເຄ ໄດ້ ດຽວລັອກປະຕູໃຫ້. ພໍ່ກັບແມ່ໄປພຸ້ນເນາະ. ບໍ່ຮູ້ມື້ນີ້ເຮົາຊິໄປແວ່ຫາອ້າຍອັນແນ່ບໍ່ ຫຼືເຮົາຊິໄປແວ່ຫາເບິ່ງຫາອ້າຍອັນແນ່ກ່ອນແລ້ວຈັ່ງໄປຫວາ? ມີນາ ໄປແລ້ວໄປເບິ່ງ ໄປແວ່ຫາອ້າຍອັນແນ່ຜູ້ໜຶ່ງ ໄປແວ່ແບບພໍເຫັນໜ້າລາວ ລາວກໍຈັ່ງໄປ. ຄິດຮອດລາວກໍບໍ່ໄດ້ເຫັນໜ້າລາວດົນລະ ຄິດຮອດ ຄິດຮອດ. ໄປຫາອ້າຍອັນແນ່ພ້ອມ ຄິດຮອດອ້າຍອັນແນ່ຂະໜາດເລີຍ ແບບຄິດຮອດແທ້ ຄິດຮອດວ່າເນາະ ມີນາເນາະ. ມີນາເຫັນຢູ່ລະ. ສະຫວັດດີຄ່ະ ມີນາສາວຫຼວງພະບາງ. ດຽວເຮົາຊິໄປຫາອ້າຍອັນແນ່ສຸດຫຼໍ່ຂອງເຮົາກັນ ອ້າຍອັນແນ່ສຸດຫຼໍ່. ແຕ່ວ່າຝົນຄືຊິຕົກອີກແລ້ວນີ້ນະ. ເບິ່ງແມ່ ເບິ່ງຟ້າແມ່. ໄປຫາອ້າຍອັນແນ່ພ້ອມ. ໂອ້ ໄປຫາອ້າຍອັນແນ່ຜູ້ໜຶ່ງ ຢູ່ເຮືອນພໍ່ຕິ່ງເຂົາຫວາ? ແມ່ນ. ເພິ່ນມີງານເນາະ ເຮືອນພໍ່ຕິ່ງຫັ້ນນະ ງານຂວັນ. ໂອ້ ງານຂວັນ. ເຮົາໄປຫາອ້າຍອັນແນ່ນຳກັນເນາະ. ດຽວໄປຫາອ້າຍອັນແນ່ຜູ້ໜຶ່ງ ແລ້ວເຮົາຈັ່ງຊິເຂົ້າໄປຕະຫຼາດ. ໄປ let's go. ອ້າວ ລົດເປັນຫຍັງ? ອ້າວ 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 ໃຫ້ຮອດເຮືອນຂັບກ່ອນໄດ້ກັນຊັ້ນນະ. ອ້າວ ລົດມັນເປັນຕຶກຕັກຕຶກຕັກອະ ຄ້າຍໆຄືຫົວທຽນຊິເບິດນີ້ນະ. ອ້າວ ອ້າວ ສະຫຼຸບມັນເປັນອະໄລ? ບໍ່ຮູ້ເລີຍ ມັນຍຶກໆໆໆຢູ່ ຄືລົດຊິດັບແຫຼະ ຄືຫົວທຽນຊິເບິດນີ້ແຫຼະ. ຫົວທຽນຖືກນ້ຳຕິນີ້ ເພາະວ່າມື້ວານ ແມ່ນໆ ຫົວທຽນ ສະບາຍ ຫົວທຽນ ເປັນຫຍັງຊິບໍ່ຫົວທຽນເບິດ ແຕ່ກະຖືກນ້ຳ. ຫົວທຽນລາວແກງຝົນມາ ຫົວທຽນມັນບໍ່ເບິດນຳຕູ້ລົດໃໝ່ນະ. ກະບໍ່ຮູ້ ບໍ່ຊົວແຫຼະ ແຕ່ວ່າ ເລື່ອງເບິດມັນບໍ່ເບິດ ແຕ່ວ່າມັນຖືກນ້ຳ. ແລ້ວ ແລ້ວ. ສະຫວັດດີ ເອີຍ ສະຫວັດດີຄ່ະ. ວັນນີ້ມາຄົບເລີຍ ສະບາຍດີ ຖ່າຍຢູ່ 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 ສະບາຍດີ. ສະຫວັດດີຄ່ະພີ່ແນ່ ສະຫວັດດີຄ່ະ. ກຳລັງໃຫ້ດູກ້ອງເໝືອນເຈົ້າເລີຍ ດູດິ. ກ້ອງເປັນຫຍັງອະ? ແມ່ເຈົ້າທັບແຕກ ຊື້ໃຊ້ເລີຍ. ແມ່ຕົກຫວາ? ກູນີ້ນະ. ອ້າວ ກຳລັງດູເນີ້ຍ ຈັບນີ້ແລກບາງເລີຍເນີ້ຍ. ເປັນຫຍັງ? ແຕ່ພີ່ແນ່ຫຼໍ່ຂຶ້ນປະຄະເນີ້ຍ? ໃຊ່ຈ້ະ ແອບຊອບເດັກແຖວນີ້ຢູ່ຄັບ. ເອີຍ ເດັກ ເດັກ ອໍ. ນັ່ງກ່ອນ ນະ ດຽວໜູຈະໄປຕະຫຼາດຄ່ະ ຕະຫຼາດ. ໄປກັບໃຜ? ໄປກັບແມ່ເນາະ. ໄປກັບພີ່ມີນາ ສະຜົມກ່ອນ. ຄັບ ໄດ້ຄ່ະ. ເອົາໂຕະຊິນອນຫວາ? ຕາຍ. ມັນມີຢູ່ ສະຕິກເກີຢູ່ ແຕ່ໄມ່ຮູ້ວ່າໂດນ ແຕ່ວ່າເຈົ້າຈະໂດນຈໍແຫຼະ. ເຈົ້າມາທາງນີ້ ໂອ້ ມັນແຕກຂ້າງນອກ ຂ້າງໃນ ຂ້າງໃນເລີຍແຫຼະ. ຂ້າງໃນ ມັນຈະຫຼຸດແລ້ວ ຫ້າ ແຕ່ຖ່າຍໄມ່ໄດ້. ໄອ້ຫ່າ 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 ໄອ້ຫ່າເລີຍ. ມັນຈະຫຼຸດແລ້ວເນີ້ຍ ໄມ່ໄດ້ຈ້ະ ດຽວຕາໃຫ້ແຟນຄລັບຊື້ນຳນະ. ໃຜຊື້ໃຫ້ເຈົ້າເນີ້ຍ? ຊື້ເອງອັນນີ້. ດູຕາເຈົ້າກ່ອນ. ຮະ? ແທ້ຫວາ? ເງິນແມ່ເຄິ່ງໜຶ່ງ ເງິນໜູເຄິ່ງໜຶ່ງ. ໂອ້ຍ ເກັ່ງຈັງເລີຍ ນຶກວ່າມີສະປອນເຊີ. ພີ່ມີແຕ່ສະປອນໂງ່ຈ້ະ ຊ່ອງພີ່. ເອີຍ ໄມ່ເປັນໄລ ພີ່ແນ່ສາຍເປ. ຄັບ ຄູ່ແຂ່ງເສຍ ລະ ຫຼິ້ນນ້ຳໄປລະ ບໍ່ຢູ່ລະ ບາຍບາຍ ໄປລະ ໄປລະທຸກຄົນ ບໍ່ມີໃຜຢາກປຽກແລ້ວເນາະ ຫາກັນຫຼິ້ນນ້ຳ ດຽວນ້ອງຕຸກຊິໄປວຽກອີກ ກໍເລີຍແບບບໍ່ຢາກປຽກ. ຂໍໃຫ້ມ່ວນໆເດີ ຂ້ອຍໜີລະຂ້ອຍນະ. ລົດນີ້ມັນເປັນຫຍັງບໍ່? ເອີ ລົດເປັນຫຍັງວະ? ຕຳໄດ໋ ຂ້າມຖະໜົນ ຖະໜົນຫົນທາງບໍ່ເບິ່ງນະ. ເອີ ຄູ່ເດັກນ້ອຍຫວາ. ໄປ ເຮົາຈະໄປກັນກໍຄືໄປຕະຫຼາດ ໄປຫຼາຍໆ ໄປບາຍໆ ເພາະວ່າເພິ່ນກຳລັງຊິຫົດນ້ຳກັນ ແຕ່ວ່າເຮົານະບໍ່ຫຼິ້ນນ້ຳ ເພາະວ່າເຮົາຊິໄປວຽກຢູ່ ອ້າຍແນ່ ເອື້ອຍແຟນຫຍັງຢູ່ ພາກັນຢູ່ຄົບເລີຍ ແຕ່ວ່າດຽວນ້ອງຕຸກຈະກັບມາອີກເທື່ອ ແຕ່ວ່າອ້າຍແນ່ມື້ອື່ນໜ້າຈະເຂົ້າວຽງຈັນ ແຕ່ວ່ານ້ອງເຕັງບໍ່ໄດ້ເຂົ້າວຽງຈັນ ນ້ອງເຕັງໜ້າຈະຢູ່ບ້ານແລ້ວ ຫຼັງສົງການເລີຍ. ໂອ້ຍ ເດັກນ້ອຍນີ້ ດຽວນີ້ນະ ເຂົາຫຼິ້ນສົງການແລ້ວ ແບບເຂົາຈະຂັບລົດໄວໆນະ ຢ້ານ ບໍ່ຢາກແບບອອກໄປໃສເລີຍ ຍ້ອນວ່າເຂົາເຈົ້າຫຼິ້ນແບບນີ້ນະ ເປັນຕາຢ້ານໂພດ. ນີ້ທຸກຄົນ ຕອນນີ້ເຮົາພາກັນອອກມາຈາກອ້າຍອັນແນ່ແລ້ວ ເພາະວ່ານ້ອງເຕັງພາກັນມີວຽກຕໍ່ຫັ້ນນະ. ດຽວເຮົາສະຜົມແລ້ວຈະມາແວະໂອນເງິນອອກເນາະ. ອັນນີ້ນະ ພາກັນຫົດນ້ຳຫຼິ້ນນ້ຳຢູ່ ແຕ່ວ່ານ້ອງເຕັງອອກມາ ເພາະວ່ານ້ອງເຕັງບໍ່ຢາກປຽກ ເພາະວ່າເຮົາຈະມີວຽກໄປຕໍ່ຫັ້ນນະ ກໍເລີຍແບບອອກມາ ຂໍຕົວອອກມາກ່ອນ. ເຮົາມາຕະຫຼາດນີ້ທຸກຄົນ ຜ່ານຂົວແມ່ນ້ຳສະເນຍ. ແຖວນີ້ຈະເປັນໂນນພູເດ້ ແຖວນີ້ຈະເປັນໂນນພູຫຍັງລົງມາເບິດເລີຍ. ອູ້ຍ ຢ່າຟ້າວຂ້າມເດ້ ຢ່ານະຄະ ຢ່າເພິ່ງຂ້າມເດີຈ້າ. ແລ່ນມາເອົາ ໃສ ເຮົາຊິກາງເຕັນຢູ່ໃສ? ໂອ້ ບໍ່ມີໃຜມາກາງດອກ. ນີ້ນະ ໂອ້ ນີ້ເດ້ ອໍ ນີ້ເດ້ ເຂົາຕຽມກາງເຕັນຫຼິ້ນນີ້ບໍ່? ອໍ ກາງເຕັນແບບນີ້ເລີຍຫວາ? ເບິ່ງສີນ້ຳກໍງາມໆແຫຼະ. ໂອ້ ນ້ຳຫຼາຍ ບາງຄົນບໍ່ໄດ້ຈົກ ເອີ ມື້ອື່ນເຂົາໜ້າຈະຈົກໆເລີຍມັ້ງ. ຝົນຕົກເລີຍ ແຕ່ຝົນ ໂອ້ ເຂົາບໍ່ໄດ້ຈົກນີ້ ຝົນຕົກ ຝົນຕົກອະ ນ້ຳຂຸ່ນ ຝົນຕົກ ນ້ຳຂຸ່ນ. ປີນີ້ຝົນຕົກເນາະ. ເອົາບໍ່ ຄືບໍ່ແອັບເປິ້ນ ເອີ ມະມ່ວງແອັບເປິ້ນ ມະມ່ວງແກ້ວ ມະມ່ວງໄຂ່ ບໍ່ແມ່ນມະມ່ວງໄຂ່ ເຂົາເອີ້ນວ່າມະມ່ວງໄຂ່ທີ່ມັນຄ້າຍຄື ເອີຍ ຢ່າບອກ ຄ້າຍໆຄືແອັບເປິ້ນ. ພູດໄປເລື້ອຍ ໂອ້ຍ ພູດໄປເລື້ອຍ ຂໍໂທດຄ່ະ. ເປີດບໍ່ຫາເລີຍ ສະຫາເລີຍ ໂອ້ ສະບໍ່ຄັກ ຮ້ານນີ້ຫວາ? ຮ້ານນີ້ປິດ ຮ້ານສະຜົມປິດ. ກະຄັກບໍ່? ເກົ່າຄັກນະ. ໂອ້ຍ ມັກເດ້ເນາະ. ອັນນີ້ໂຮງຮຽນ ອັນນີ້ໂຮງໝໍ ອັນນີ້ໂຮງຮຽນ ຢູ່ບ້ານຄອນວັດ ເມືອງລ້ອງຊານ. ແລ້ວຕຸກເຄີຍເຂົ້າໄປ ບໍ່ຢາກເຂົ້າອີກ. ເຄີຍເຂົ້າ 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 ແຕ່ວ່າມັນບໍ່ຄ່ອຍມີຢານະ ໃນໂຮງໝໍບໍ່ຄ່ອຍມີຢາ. ເຮົາເຂົ້າໄປໂຮງໝໍ ເຂົາເຈົ້າສັ່ງໃຫ້ມາຊື້ຢາຢູ່ຂ້າງນອກອີກ ຮູ້ສຶກວ່າ ຄັນຊັ້ນເຮົາກໍກວດຢູ່ຂ້າງນອກເລີຍ ແລ້ວກໍແລ້ວ. ໂທລະສັບ ໂທລະສັບກຳລັງເຊົານີ້ນະເນາະ ຕາມຕິ ນີ້ ຍັງມີ ເຂົາປິດຮ້ານ. ເອີ ເຮັດຫຍັງ? ເອີ ໝ່ອງຮັບຊື້ຢາ 4-5 ໂມງພຸ້ນນະ. ອັນນີ້ພາກັນໄປຕະຫຼາດກັບມາທຸກຄົນ ບໍ່ໄດ້ຖ່າຍຕອນໄປຕະຫຼາດເລີຍ. ກັບມາແລ້ວກະດຽວພາກັນມາແວະຖາມເງິນ ເພາະວ່າມາຂາຍຢາງ ແຕ່ວ່າເຂົາຕິດໜີ້ ເຂົາຕິດໜີ້ຍ້ອນວ່າ ບໍ່ຮູ້ລາຄາ ເຂົາຍັງບໍ່ແບບຮູ້ລາຄາຫຍັງ ບໍ່ຮູ້ວ່າລາຄາຢາງມີສ່ວນເທົ່າໃດ. ອັນນີ້ດິນພໍ່ລຸງທອງ ແລ້ວກະດິນນ້ອງຕຸກ ແມ່ຕານ. ສ່ຳນະ. ເຂົາບໍ່ທັນໄດ້ຫຼິ້ນມື້ນີ້ນະ ມື້ນີ້ຟ້າບົດນະ. ປີທີ່ແລ້ວສົງການຍັງວ່າແດດອອກ ປີນີ້ສົງການຝົນຕົກຟ້າບົດເນາະ. ແມ່ນໃດ ເຂົາກຳລັງເລີ່ມໄດ້ ມາຖ້າກໍ 12 ໂມງເລີຍຕຸກ ວ່າ 12 ໂມງເຂົາບໍ່ໄດ້ເລີ່ມໄປ 1 ໂມງ 2 ໂມງໄດ້ເຂົາເລີ່ມ. ບໍ່ດອກ ມື້ນີ້ວັນທີ 13 ຫວາ. ເຫັນວ່າພາກິນເບຍແທ້ວ່າເລີ່ມເມົາແລ້ວກໍເອົາແຫຼະນ້ຳກຸຍຢູ່ເລີຍ. ເອີ ແຕ່ວ່າເຮົາບໍ່ໄດ້ກິນໄຂ່ບໍ່ມ່ວນດອກ ມີແຕ່ຊິກັບໄປຫ້ອງນອນຢູ່ເຮືອນດີກ່ອນ. ໂອ້ ຝົນຕົກລະ ຝົນຕົກໃນຫົວ ຫົວໄຫຼຕູດ ຕູດໄຫຼຫົວ.